10,000 ଦିଅ। ବାସ୍, 10,000? ଗଛ୍ ଗୋଟେ ଲଗେଇ ଦେଇଛେଁ, ଯାଇକରି ତୁଲି ନେଇଯିବ। ମଜାକ୍ ନାଇଁ ନୁ, ଦିଅ। 10,000 କାଁ କରବ ତମେ 10,000? ସପିଂ ଯିବି। ଗୋଟେ ଜାଗା ନ ଇନଭେଷ୍ଟ କରବି ଯେ ତମର ଏକା ଫାଇଦା ହେବା। ଦିଅ 10,000। 10,000 ଟଙ୍କା ନେବା, କେନ୍ ଜାଗାରେ ଇନଭେଷ୍ଟ କରବା ଯେ? ଲାଇଫ ଟାଇମ ବସିକିନା ଖାଇବି। ଠିକ୍ ଅଛି, ଦେବି 10,000, ହେଲା। ହଁ, ହ୍ୟାଲୋ, ଖରା ବାବୁ। ହଁ ହୋ, ଚାକିରି ଛାଡ଼ିଦେଲି ନା ମୁଇଁ। ଚାକିରି କାଁ କରବି କୁହ ତ? ଆରୁ ମୋର୍ ୱାଇଫ ତ ଯାଇଛେ ଆଜି କାଣା ସପିଂ କରି ଯାଇଛେ, ସେ ସିଆଡୁ କାଣା ଗୋଟେ ଇନଭେଷ୍ଟ କରବା ପରେ ଯେନ୍ଟା ଯେ ମୁଇଁ ଲାଇଫ ଟାଇମ ବସିକରି ଖାଇବି ପରେ। ତ ସେଥିର୍ ଲାଗି ଆର୍ କାଣା ଯେ ମୁଇଁ କହିବି ତମକେ, କାଣା ସେଟା ଇନଭେଷ୍ଟ ସେ କରୁଛେ ଯେ ମୁଇଁ କହିବି, ହେଲା। ରୁହ, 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 ସେ ଆସୁଛେ ନା ଏବେ, ଟିକେ ରହିଯାଅ, ତମକେ କହିବି ମୁଇଁ, ତମେ ବି ସେଟା ଇନଭେଷ୍ଟ କରି ପକାବ, ହେଲା। ହଁ, ହଁ, ହଁ। ବ୍ୟାଗ ଟିକେ ରଖ। ମାର୍କେଟ ଯାଇକରି ଆଇଲ? ହଁ। ହଁ। କାଁ କାଣା ଆଣଲ? କେତେ ସପିଂ କରିଛେ, ଭଲ୍ ଭଲ୍ ଜିନିଷ ଯାକ। ଭଲ୍ ଭଲ୍ ସପିଂ କଲ? ହଁ। ଆର୍ ସେ କହୁଥିଲା ଯେ ମୋର୍ ଲାଗି ଗୋଟେ କାଣା। ତମର ଲାଗି? କାଣା ଗୋଟେ ଇନଭେଷ୍ଟ କରବି ଆରୁ ବସିକରି ଖାଇବି। ଓହୋ, ଏଟା। ଜଲଦି ଜଲଦି ଦେଖ ରେ ବୁଆ, କାଣା ଆଣିଛ ଯେ ପୁରା। ଦିଅ, ଦିଅ। ନିଅ। ଏଇଟା କାଣା ଏଇଟା? ଲାଇଫ ଟାଇମ ବସିକିନା ଖାଇବ, କେତେ ଠିଆ ଉଠିକିନା ଖାଇଥାଉଛ ତମେ ଦେଖୁଛେ। ଲାଇଫ ଟାଇମ ବସିକିନା ଖାଇବ ବୋଲି ଏଟା 250 ଟଙ୍କା ଦେଇକି ହେଁ?